ຈ້າງ ທຸກແບບທຸກຢ່າງນະຄັບ ເສື້ອຜ້າມືສອງນະຄັບ ໂຕລະ 35 ສາມຕົວ 100 ດຽວເທົ່ານັ້ນ ມາເບິ່ງເອົາ ມັກລາຍແບບໃດນະຄັບ ມີຫຼາຍຫຼາກສີຢູ່ຄັບ ໃຫ້ເລືອກກັນແບບຖືກໃຈຢູ່ແລ້ວ. ເອົານີ້ມານະຄັບ ນີ້ມາ ພາລູກພາຫຼານຍ່າງລົງມານະຄັບ ຫຼັງຈາກກິນເຂົ້າເຊົ້າແລ້ວ ກິນເຂົ້າແລ້ວ ຍ່າງກັນລົງມາເລືອກເລືອກຊື້ຫາກັນເອົາເດີ. ໜ່ວຍບໍລິການເຮົາເປັນກັນເອງກັບພີ່ນ້ອງບ້ານເຮົາຢູ່ແລ້ວ ຊ່ວງນີ້ກໍຂາຍດີກັນຢູ່ ເພື່ອສົ່ງເສີມທາງດ້ານເສື້ອຜ້າກໍບໍ່ຜິດຫວັງນະຄັບ ໜ່ວຍບໍລິການເຮົາໄດ້ທັງເສື້ອຜ້າລາຄາຖືກໆນະຄັບ. ຂາຍຫຍັງວະນະ? ລາຄາ ຫຍັງ? ສີດາ ໃຫ້ພີ່ນ້ອງໄດ້ເລືອກໃຊ້ກັນແບບຖືກໃຈ ສີດາ. ເພາະສະນັ້ນກໍຢ່າລືມກັນໃນເວລາ ບໍ່ ບໍ່ເອົາດອກ ຖາມມາຊື່ໆ ເຮົາຍ່າງດ້ານຫຼັງເດ້ ຂາຍຮອດເຄືອມັນ ເຄືອມັນກ່ຽວ. ເຄືອມັນກ່ຽວເລີຍ ຮະ? ເຄືອມັນກ່ຽວຫັ້ນເນາະ ອອກນີ້ ອອກນີ້ ອອກທາງນີ້ກໍໄດ້ ທາງຮ້ານສົ້ມພຸ້ນ ຮ້ານຜ້າພຸ້ນ. ປາສະຫວາຍບໍ່? ເນາະ ປາສະຫວາຍ ປາສະຫວາຍບໍ່? ກິນກໍປວດຫົວ ປາສະຫວາຍນະ ແມ່ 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 ແມ່. ແລ່ນເສີຍເວີຍ ບໍ່ທັກທາຍເຮົາເລີຍ. ແມ່ໃສ່ແມ່ໃຫຍ່ນະແມ່ ເອົາມັນປ່ຽນຊາວໃສ່ແມ່ໃຫຍ່ນະ. ໃສ່ແມ່ ແມ່ໃຫຍ່. ເຂົ້າໄປຕ້ອງຊື້ເດີ ເພາະວ່າແມ່ຂອງແມ່ຊື້ໄປແລ້ວ ບັດຢູ່ຍາວໆ ມັນພໍໝົດເດ້ບັດນີ້. ແມ່ຕ້ອງເລືອກໃສ່ສັ້ນໆ ຢ່າງ ພໍບໍ່ໃສ່ ເບິ່ງໄປ. ຜ້າຖົງມັນຕົງເທົ່າໃດ ຜ້າຖົງ ຜ້າຖົງຕົງເທົ່າໃດ? ໂອ້ ຜູ້ເຖົ້າມາບໍ່ໄດ້ເນາະ ຕ້ອງເອົາ. ພື້ນເທົ່າໃດວະນີ້? ພື້ນເທົ່າໃດນີ້ຄັບ? 139 ຂະຫຍັບມານີ້ 100 ຂະຫຍັບມານີ້ 80 ແລ້ວກໍ 50 ແລ້ວກໍ 35. ຄືມັນໃຫຍ່ບໍ່? 35 ໂອ້ ພໍດີເລີຍນີ້ 35 ນີ້ 20 ພື້ນເນາະ ບໍ່ 20 ພື້ນເທົ່າໃດວະ? 300 ທັງແມ່ໂທລະສັບ ຖາມເຂົາເບິ່ງ 20 ພື້ນ 20 ພື້ນຈັກບາດ? ເອົາໂລນີ້ບໍ່ຄັບ? ຄັບ ເປັນແພັກລະໂຫຼ ໂຫຼໜຶ່ງມັນ ສາມພື້ນ 100 ສາມພື້ນ 100 ມັນເປັນ 400 ກໍໄດ້ 38 ລົດອີກ ທີ່ເປັນໂຫຼ ແພັກລະໂຫຼ ຄັບ ກໍຄືຕີໄປວ່າໂຫຼໜຶ່ງອະ ຄືລົດສາມພື້ນ 100 ສາມພື້ນ 100 ແລ້ວກໍລົດອີກນະ ລົດອີກ 20 ບາດ ຕ້ອງໂຫຼໜຶ່ງ ເປັນທັງໝົດ ສອງເນາະ ເອົາ 150 ເອົາ 2 ໂຫຼເນາະ 2 ໂຫຼນີ້ຈັກບາດ? 2 ໂຫຼຈັກບາດ? ນ້ອງໄລ່ເປັນເງິນ 36 ປັບ ເອີຍ ນີ້ມັນຢູ່ນີ້ແລ້ວນີ້ ສີ່ 500 560 560 ເອົາຢູ່ ເອົານີ້ແມ່ນບໍ່? ໄປເບິ່ງລົດໃຫ້ພ້ອມແດ່ ນີ້ 760 ບໍ່? ຄິດແທ້ໆ 760. ສາມພື້ນ 100 ນະ. 2 ໂລ. ຕົວນີ້ 25 ຄັບ ອັນນີ້ ໜ້ອຍ. ອັນນີ້ 25 ບໍ່? ແມ່ນຄັບ. ມັນໃຫຍ່ສ່ຳໃດເນາະ 25? ຄືເບິ່ງ ຄັບ. ມັນນ້ອຍ ອັນນີ້ນະ ມັນເປັນມັດຈັ່ງຊັ້ນເນາະ ມັນມັດຊິດຕະຫຼອດເດ້ ແມ່ນບໍ່? ແມ່ນຄັບ. ມັດຈັ່ງຊີ້ເດ້. ເອົາແບບໃດ? ແບບໃດກໍເອົາ. ກໍຄືຕົວນີ້ 25 ເໝືອນກັນ ອັນນີ້ກໍ 25 ຕົວນີ້ນະ 35 ເທົ່າກັບຕົວນັ້ນ. ແລ້ວນີ້ຊິມີກະດາດອ້ອມໄວ້ແມ່ນບໍ່? ແມ່ນຄັບ ແບບນີ້ເລີຍ. ແບບນີ້ບໍ່? ນ້ອຍບໍ່ແມ່ວ່ານີ້? ກໍຄືຕົວນີ້ກໍໄຊດຽວກັນກັບອັນນີ້ແຫຼະຄັບ ແຕ່ອັນນີ້ມັນໄມ່ໄດ້ໃສ່ຖົງຊື່ໆ ມັນໄມ່ໃຊ່ມ້ວນແບບນັ້ນຊື່ໆ ລາຄາດຽວກັນ. ໄດ້ແບບນີ້ແລ້ວເນາະ ຄ່ອຍງາມ. ບາງຄົນກໍມັກແບບມ້ວນ ບາງຄົນກໍມັກແບບນີ້ຊັ້ນເລີຍ. ເອົາແບບມ້ວນນີ້ແຫຼະ ຄ່ອຍງາມ. ເອົາແບບນີ້. ຕົວ 2 ໂລ ໄປຫາເບິ່ງໂລດໃຫ້. ຜືນ 25 ບາດ ຜືນ 25 ບາດ ສີ່ຜືນກໍ 100. ກໍຄືຕີໄປວ່າໂລລະ 300 250. ໂອ້ ກໍຄືແຖມສອງຜືນ. ນີ້ລະ 2 ໂລເນາະ. ໂລໜຶ່ງໃຫ້ 250 ກໍເປັນ 500. ໃຫ້ເພິ່ນເຊັດມື ຖ້າ 2 ໂລ ຖ້າ 2 ໂລ. ເອົາ 2 ໂລ. ໂອເຄ ດຽວຜົມດູໃຫ້. ໃຫ້ເພິ່ນໄປເຊັດມືນະເນາະ ເປັນເຊັດມື ເປັນແນວຮອງກາບເພິ່ນຫັ້ນລະ. ຜູ້ເຖົ້າເພິ່ນມັກຈັ່ງຊັ້ນ. ເອົ້າ ບັກນ້ອຍໄປໃສລະ? ບັກນ້ອຍໄປແລ້ວນະ. ຈັກແລ້ວ ໄປແລ້ວ. ມັນແພງໂພດ ມັນໃຫຍ່ ກໍບໍ່ແພງດອກວ່າ ມັນໃຫຍ່ໂພດເນາະ. ມັນພໍກະເທີນນະ ເຊັດໂຕບໍ່ໄດ້ ຊິກາບກໍຄືໃຫຍ່ໂພດ. ອັນນີ້ພໍດີພໍເບິ່ງລະ ອັນນີ້ພໍດີລະ. ຮອງກາບ ເຊັດໝາກ ເຊັດປາກ.